ଏବେ ରଥ ଟାଣିବେ ନା? ଜୟ ଜଗନ୍ନାଥ। ଜୟ ବଳଭଦ୍ର। ଜୟ ଜଗନ୍ନାଥ। ତ ଦେଖି ପାରୁଥିବ, ଫୁଲ ଭିଡ଼ ହେଲାନ। ଆମର ସାଙ୍ଗମାନେ ଜୋର ଲାଗିଲା। ଏ ଲାଜେ କରି ଭାଗୁଛନ୍। ବହୁତ ଭିଡ଼ ଅଛେ। ଜୟ ଜଗନ୍ନାଥ। ମୋର ଗ୍ୟାଙ୍ଗକେ ଏବେ ଧରଲି ମୁଇଁ ଜୋର, ଆର୍ ଜୋର ବ୍ଲଗିଂ ଷ୍ଟାର୍ଟ କଲି, ମୋର ବାଲକେ ପାତୁ କରି। ଜୟ ଜଗନ୍ନାଥ। 2024 କେସିଙ୍ଗା ରଥଯାତ୍ରା ବ୍ଲଗ। ତ ସାଙ୍ଗମାନେ, ଜୟ ଜଗନ୍ନାଥ, ଜୟ ମା ସମଲେଇ। Welcome back to ଆମର ଆଉ ଗୁଟେ ନ୍ୟୁ ବ୍ଲଗ ଭିଡିଓ। ଆଉ ଯେନ୍ତା କି ଆପଣମାନେ ତ ଜାନିଛନ୍, ଆଜି ହଉଛେ ଆମର ମହାପ୍ରଭୁ ଜଗତର ନାଥ ଶ୍ରୀ ଜଗନ୍ନାଥ ଭଗବାନ ଜୀଙ୍କର ଆଜି ହଉଛେ ପବିତ୍ର ରଥଯାତ୍ରା। ତ ଏଇଟା ଖାଲି ଓଡ଼ିଶା ପ୍ରସିଦ୍ଧ ନାଇଁ, ଏଇଟା ପୁରା ବିଶ୍ୱ ପ୍ରସିଦ୍ଧ ରଥଯାତ୍ରା। ଆଉ ଆମେ ଦୁନିଆର ଯେନ୍ କୋନାନି ବି ଥିମୁ, ଆଉ ଆମେ ଓଡ଼ିଶାନୁ ଆଇଛୁଁ ବୋଲେ ପଛେ ହେତ୍କି ଲୋକମାନେ ନାଇଁ ଜାନନ୍, ଲେକିନ୍ ଓଡ଼ିଶା ପୁରୀ ଜଗନ୍ନାଥ ଧାମନୁ ଆଇଛୁଁ ବୋଲେ ସବୁ ଲୋକ୍ ପୁରା ଜାନସନ୍। ତ ସେଥିର୍ ଲାଗି ଆମେ ଓଡ଼ିଶାବାସୀ ବହୁତ ଗର୍ବିତ, ଆଉ ଭଗବାନଙ୍କର ଆମର ଉପରେ ଆଶୀର୍ବାଦ ଅଛେ, ପ୍ରେମ ଅଛେ, ଆଉ ସେଥିର୍ ଲାଗି ଆମେ ଆଉ ବହୁତ ଭାଗ୍ୟବାନ ଯେ ଆମେ ଇ ଓଡ଼ିଶା ମାଟିରେ ଅଛୁଁ। ତ ଆଜିର୍ ବ୍ଲଗ ଭିଡିଓନେ ହେଟା ଏକାନ ଆପଣମାନକେ ଦେଖାମି କି ଆମର କେସିଙ୍ଗା ଗାଁନେ କେନ୍ତା ରଥଯାତ୍ରା ହେସି। ତ ସବୁ କିଛି ମାହୋଲ ଆପଣମାନକେ ପୁରା ଦେଖବାକେ ମିଲବା, କେନ୍ତା ଗାଁନେ କ୍ରାଉଡ ରହିଥିସି, କେନ୍ତା ପବ୍ଲିକ ମାନେ ଥିସନ୍। ତ ସବୁ କିଛି ଇ ବ୍ଲଗ ଭିଡିଓନେ ଆପଣମାନକେ ପୁରା ଦେଖାମି। ତ ବ୍ଲଗ ଭିଡିଓନେ ଜୁଡ଼ିଥ। ଆଉ ମୁଇଁ ଆକ୍ଚୁଆଲି ରେଡି ବି ନାଇଁ ହେବାର୍, ତ ଚାଲ ଡାଇରେକ୍ଟ ରେଡି ହେଇକରି ଆପଣମାନକେ ମିଲୁ। ତ ସାଙ୍ଗମାନେ, ଫାଇନାଲି ଏବେ ମୁଇଁ ପୁରା ରେଡି ହେନି ନା, ତ ଦେଖି ପାରୁଥିବ ଫୁଲ୍ ଗେଟଅପ୍ ପରେ ଗୁଟେ କପଡ଼ା ଏକାନ ଜୋର ପିନ୍ଧୁଛେଁ। ଠିକ୍ ଅଛେ, ଠିକ୍ ଅଛେ। ତ ଚାଲ ଏବେ ଡାଇରେକ୍ଟ ସ୍ପଟକେ ଯିମା ବୋଲେ ଆମର ଯେନ୍ ଭଗବାନଙ୍କର ଯେନ୍ ମନ୍ଦିର ଅଛେ, ତ ସେଟା ଜଗନ୍ନାଥ ପଡ଼ା ବୋଲସନ୍, ତ ସେଥିର୍ନୁ ଏକାନ ଭଗବାନ ବାହାରିସନ୍। ତ ଚାଲ ଡାଇରେକ୍ଟ ସ୍ପଟକେ ଯାଉଁ। ଦେଖି ପାରୁଥିବ ଏବେ କ୍ରାଉଡ କେନ୍ତା ଧୀରେ ଧୀରେ ବଢୁଛେ, ଆଉ ଆର୍ ବି ପବ୍ଲିକ ମାନେ ଆସବେ ନା। ଏବେ ଭଗବାନକେ ରଥ ଉପରେ ରଖଲେ ନା, ଆଉ ତାପରେ ଏବେ ରଥ ଷ୍ଟାର୍ଟ ହେବା। ଭାଇ ମାନେ ବି। ଚ୍ୟାନେଲ ନାଇଁ ଜାନବାର ବାକି ଜୋର ପ୍ରମୋସନ ତାକରଟା କଲେ ନା। ଠିକ୍ ଅଛେ, ଠିକ୍ ଅଛେ। ତ ଦେଖି ପାରୁଥିବ ଏବେ ଏନ୍ତା କ୍ରାଉଡ ରହିଛେ, ଫୁଲ୍ ପବ୍ଲିକ ଅଛନ୍, ଆଉ ସିଆଡ଼େ ବି ଅଛନ୍ ପୁରା। ଆଉ ଇଟା ଷ୍ଟାର୍ଟିଂ ଖାଲି, ଧୀରେ ଧୀରେ ଆର୍ ବହୁତ ଭିଡ଼ ହେବା। ତ ଦେଖୁଥିବ, ବ୍ଲଗ ଭିଡିଓନେ ବନେଇଥିବ, ସବୁ କିଛି ମାହୋଲ ଆପଣମାନକେ ଦେଖାଯିବା। ତ ଦେଖ ଏବେ ପୂଜା ଚାଲିଛେ, ସିଆଡ଼େ ବି ସବୁ ଆପଣମାନକେ ଦେଖାଯିବା। ବ୍ଲଗ ଭିଡିଓନେ ବନି ରହ, ସବୁ ଦେଖାମି ମାହୋଲ ଆପଣମାନକେ। ଦେଖ। ଧନ୍ୟ ଧନ୍ୟ ମହାପ୍ରଭୁ, ଧନ୍ୟ ଧନ୍ୟ ତୁମର ଲୀଳା। ଯୋଉଟା ଦେବତାମାନଙ୍କର ପାଇଁ ଅଗୋଚର, ସେଟାକି ମନୁଷ୍ୟ ବିଚାର କରିପାରିବ। ମନୁଷ୍ୟ ପବ୍ଲିକ ମାନେ ଜୋର ଧୀରେ ଧୀରେ ଭିଡ଼ ହେଲେ ନା, ଆଉଛନ୍ ଇଆଡ଼େ ଆର୍ ଇଆଡ଼େ ଜୋର ଯାଉଛନ୍। ସବ୍ ମକେ ଦେଖୁଛନ୍, ବାକି ମୁଇଁ କାହାକେ ନାଇଁ ଦେଖବାର୍। ତ ଦେଖି ପାରୁଥିବ, ଧୀରେ ଧୀରେ ଜୋର ହଉଛନ୍, ସବୁ ଗାଁ ଗାଁ ନୁ ଦେଖି ହଉଛନ୍, ଫୁଲ୍ ଭିଡ଼। ତ ଇଛାନ ଏବେ ଆମର ପାର୍ଟନର ମନକେ ବି ଭେଟନୁ। ଇଆଡ଼େ ଜୋର ଫଟୋ ଫୁଟାନେ ଫୁଲ ବିଜି। ଘିଚଲ ନା ହୋ, କେତେ ଘିଚସ? ପାରେ ତ ଘିଚସନ୍ ଭଗବାନକେ, କେତେ ପାରେ ଘିଚବ? ହଁ? ହଁ, ଇଆଡ଼େ ଏ ଭାଇ, କାଁ ହଉଛ ଅବିନାଶ, ହେଲା ନା ଫଟୋ? କେତେ ଘିଚବୁ? ପରଫେକ୍ଟ ଆଇଛେ, ଫୁଲ ପରଫେକ୍ଟ। ତ ଏବେ ଦେଖୁଛୁ ଇଟା ଆର୍ କେତେ ଟାଇମ୍ ଲାଗବା ଯେ। କାଣା ଅଧା ନୁ ପରେ ରଖବେ, କାଣା କହୁଛନ୍ ପରେ ଏଥର। ହଁ, କେ ଜାନେ କେନ୍ତା ହେବା ଯେ। ହଁ। ଟିକେ ଲେଟ୍ ହଉଛେ ଏଥରଟା, ଟିକେ ଟିକେ ଯାଇଥିତେ ନା। ହଁ, ଦେଖ ଆର୍ କେତେ ଟାଇମ୍ ଲାଗବା ଯେ। ଭିଡ଼ ତ ଧୀରେ ଧୀରେ ଜୋର ବଢୁଛେ। କ୍ରାଉଡ ସିଆଡ଼େ ବି। ଏବେ ରଥ ଟାଣବେ ନା? ଜୟ ଜଗନ୍ନାଥ। ଫୁଲ ଜୋଶ। ତ ଏଇଟା ସବୁ ଧରନୁ ନା? ରହ, ରହ, ଘଣ୍ଟି ବଜାଲେ ଏତେ ଜୋର ନାଇଁ ଦେଖା। ଫୁଲ ଧରନି ନା ମୁଇଁ ବି। ସବ୍ ଧରଲେ ନା ୟାର। ହେଲା। ଜୟ ବଡ଼ ଜୟ, ଜୟ ଜଗନ୍ନାଥ, ଜୟ ଜଗନ୍ନାଥ, ଜୟ ଜଗନ୍ନାଥ, ଜୟ ଜଗନ୍ନାଥ, ଜୟ ଜଗନ୍ନାଥ, ଜୟ ଜଗନ୍ନାଥ। ଜୟ ଜଗନ୍ନାଥ, ଜୟ ଜଗନ୍ନାଥ। ଏ ବାଃ। ଜୟ ଜଗନ୍ନାଥ, ଜୟ ଜଗନ୍ନାଥ, ଜୟ ଜଗନ୍ନାଥ, ଜୟ ଜଗନ୍ନାଥ। ତ ଦେଖି ପାରୁଥିବ, ଫୁଲ ଭିଡ଼ ହେଲାନା। ଆମର ସାଙ୍ଗମାନେ ବି ଜୋର ହେଲେନା। ଏ ଦେ ଲାଜେ କରି ଭାଗୁଛନ୍। ଆସ ହୋ, ଦେଖମା ହୋ, ଆସ। ଓ, ଆସ ହୋ। ଜୋର ଲାଜେ ଲାଜେ ଭାଗଲେ ନା। ବାକି ଦେଖି ପାରୁଥିବ ପୁରା ଫୁଲ ମାହୋଲ। ଜୋର ଭିଡ଼ ନା, ବ୍ଲଗ ବନଉଛେ। ସବୁଆଡ଼େ ଭିଡ଼। ଭିଡ଼ ଯେତ୍କି ଯେ ମୁଇଁ ବ୍ଲଗ ବି ସୁଟିଂ କରି ନାଇଁ ପାରବାର୍, ମୋର୍ ଗାଡ଼ି ହାଡ଼େ ରଖି ଦେଇଛେଁ। ଆର୍ ପାରେ ବ୍ୟାକ୍ କରୁଛେଁ, ଏଇଟା ଫେରୁଛେଁ। ଫୁଲ ଭିଡ଼ ଅଛେ। ଯିମା, ଚାଲ। ଚାଲବାକେ ଜାଗା ବି ନାଇଁ ହେବାର୍, ମୋକେ ଝାଲ ଜୋର ବାହାରୁଛେ। ପାଏନ୍ ମାରୁଛେ ବାକି ମୋକେ ଝାଲ ବାହାରୁଛେ। ଚାଲ, ଗାଡ଼ିକେ ଧରମା, ସିଆଡ଼େ ଯିମା। ତ ଗାଡ଼ିକେ ଇଆଡ଼େ ଅମ୍ବେଦକର ଛକ ଆଡ଼େ ଆନଲି, ଆଉ ଦେଖି ପାରୁଥିବ ରଥଟା ତ ବାହାରଲା ନା, ଆଉ ମାହୋଲ ଦେଖ। ଦୁଇଟା ରଥ ପଛେ ଆଉ ଲାଷ୍ଟକେ ଜଗନ୍ନାଥ ଭଗବାନଙ୍କର ରଥ ଅଛେ। ଆର୍ ମୁଇଁ ଜୋର ଇଟା ଗୁନ୍ଦଲେନି ନା, ଏକଲା ହଜେଇ ଗନି ନା ଏନ୍ତା ଲାଗୁଛେ। ହଁ ଭାଇ, ହଁ ଭାଇ। ଏକ ନମ୍ବର, ଏକ ନମ୍ବର। ଭଲ ଅଛ? ଇଆଡ଼େ ବି ଦେଖ। ଠିକ୍ ଅଛେ, ଠିକ୍ ଅଛେ। ତ ଚାଲ ଆଗକେ ଯିମା, ଆମର ଅନମୋଲ ଦା ମାନେ ବି ଆଇଛନ୍ ପରେ। ଗୁନ୍ଦଲେନି ନା, କେନ୍ ପାଖେ ଅଛନ୍, କେନ୍ ପାଖେ ନାଇଁ, ମୁଇଁ ଜାନବାର୍ ନାଇଁ। ଗାର୍ଲସ ସ୍କୁଲ ପାଖେ ଥିନୁ ତ ବୋଲୁଥିଲେ। ଦେଖୁଁ କେନ୍ ପାଖେ ଅଛନ୍ ଯେ ଟିକେ ଦେଖବାର୍ ପଡ଼ବା ଟିକେ। ଜୟ ଜଗନ୍ନାଥ। ଚାଲ ଯିମା। କେନ୍ ପାଖେ ଅଛନ୍ ଯେ। ମକେ ଗଁଲିଆ ଏନ୍ତା ଲାଗଲା ନା, ଏକଲା ଲୋକ୍ ଜୋର ବ୍ଲଗିଂ ବନଉଛନ୍। ଦେଖ, ଫୁଲ୍ ପବ୍ଲିକ ନୋଟିସ୍ କରୁଛନ୍ ମକେ। କେନ୍ ପାଖେ ଅଛନ୍ ଯେ ଟିକେ ଖୋଜବାର୍ ପଡ଼ବା ରେ ଭାଇ। ଇଆଡ଼େ ଅଛନ୍ ମାନେ, ଆର୍ ଅନମୋଲ ଦା ମାନେ କାଇଁ ଗଲେ? ହାଁ? ଓ, ଇଆଡ଼େ କେଁ? ଚାଲ୍, ଚାଲ୍, ଏତେ ଜୋର ଆଇଲା ତ ଫଟୋ ଘିଚ ବୋଲଲା ନା। ଠିକ୍ ଅଛେ, ଠିକ୍ ଅଛେ। ତ ଆମର ଗ୍ୟାଙ୍ଗକେ ଏବେ ଧରଲି ମୁଇଁ ଜୋର, ଆର୍ ଜୋର ବ୍ଲଗିଂ ଷ୍ଟାର୍ଟ କଲି, ମୋର୍ ବାଲ୍‌କେ ପାତୁ କରି। ଠିକ୍ ଅଛେ, ଠିକ୍ ଅଛେ, ଗାଡ଼ି ରଖି ଦେଇଛନ୍ତି। ତମର ଗାଡ଼ି କି? ତ ଚାଲ ଯିମା, ଟିକେ ମାହୋଲ ଟିକେ ଜମାମା, ଟିକେ ମାହୋଲ ଟିକେ ଜମା ହବ, ଟିକେ ମାନ୍ଦା ମାନ୍ଦା ଲାଗୁଛେ। ଏକଲା ତ ମୁଇଁ ଖୁବ୍ ବେଲୁ ଆଇନି ନା, ଘୁନ୍ଦଲେ ହଉଛେ ଏକଲା। ତ ଚାଲ ଯିମା, ଆପଣ ମାନକେ ମାହୋଲ ଦେଖଉଛେ। ଜୟ ଜଗନ୍ନାଥ। ମୁଇଁ କାଁ ହଉଛେ? ରଥ ଗାଡ଼ି ତ ଅଧା ଦୂର କାଣା ଥେବା ହେନ୍ତା ବୋଲୁଥିଲେ, ତ ଇଟା ତ ପୁରା ଆସଲା ନା। ଭଲ୍ ଅଛ? ହଏ, ହଏ। ବା, ଖାଲି ଖାଲି ଲାଗଲା ବୋ। ଏତେ ଦୂରେ ଅଛେ, ଦେଖ, ଗୁଟେ ରଥ ଇଆଡ଼େ, ଆର୍ ଦୁଇଟା ବହୁତ ପଛେ ଅଛେ। କେତେ ଖାଲି ଖାଲି ଲାଗୁଛେ। ହଁ, ଏ ତ ଇଟା ମୋରଟା ଜୋର ଏବେ ଦେଖିଲେ ଆରେ, ଇଆଡ଼େ ଜୋର ସବସ୍କ୍ରାଇବ ମାରଲେ ନା ଇଟା ତ। ହଏ, ଆମର ଦା ମାନେ ବି ଦେଖି ଯାଇଛନ୍। ବେସ୍, ବେସ୍, ଦେଖ, ଏନ୍ଜୟ କର, ଭଲ୍ ଲାଗୁଛେ ତ? ଜୋର ସେଲଫି ବି ନଉଛନ୍। ସେଲଫି ନେବାର୍ ନେ ଫୁଲ୍ ବିଜି ସବୁ ଲୋକ୍, ଆର୍ ମୁଇଁ ବ୍ଲଗ୍ ବନାବାର୍ ନେ ବିଜି। ପାନ୍ ଟିକେ ମାରୁଛେ, ପାନ୍ ମାରଲା ଟିକେ ସନି ହେଇଯାଇଛେ ବୋଲେ ଲୋକ୍ ଟିକେ କମିଛନ୍, ନାଇଁ ତ ଭିଡ଼ ହେସି ନା। ତ ଇଆଡ଼େ ରଥଯାତ୍ରା ତ ଚାଲିଛେ, ଲେକିନ୍ ଆମର୍ ଘରର୍ ଲୋକ୍ ବି ଜୋର ଦେଖି ଆଇଛନ୍ ଇଆଡ଼େ। ଆର୍ ନାଇଁ ଆସେ ନା କେ, କେନ୍ କେନ୍? ହେଁ? ଏତ୍କି ଲୋକ୍ ନାଇଁ ହେଲ, ଆମ ଦିଦି ମନ୍ ନାଇଁ ଆସେ। ହଁ, ହଁ। ବାବୁ, ଭଲ୍ ଲାଗୁଛେ? ଇଆଡ଼େ ଆମର୍ ସନ୍ଦୀପ ବାବୁ ବି ଜୋର ଦେଖୁଛେ। ବାବୁ, ଜୟ କରିଦେ ବାବୁ, ଜୟ କରିଦେ, ଜୟ କରିଦେ ବାବୁ। ହସୁଛେ। ତ ଚାଲ, ଆପଣ ମନକେ ଦେଖଉଛେଁ, ଆର୍ ଆଗକେ ଆଗକେ ବ୍ଲଗ୍ ଭିଡ଼ିଓ ନେ ଜୁଡ଼ି ରହ। ଫୁଲ୍ ଏନ୍ଜୟ, ଫୁଲ୍ ଡାନ୍ସ। ବାଜୁଛି କେଡ଼େ ମଧୁରେ, ବଂଶୀ ବାଜୁଛି କେଡ଼େ ମଧୁରେ, ବରଜ। ଇଆଡ଼େ ଜୋର ଫଟୋ ସୁଟ୍ ବି ଚାଲଲା ନା। वाह, क्या सीन है, वाह, क्या सीन है! ଜୋର ଫଟୋ ଘିଚଉଛନ୍। ଠିକ୍ ଅଛି, ଠିକ୍ ଅଛି। ଜୟ ଜଗନ୍ନାଥ, ଜୟ ଜଗନ୍ନାଥ। ଜୟ ଜଗନ୍ନାଥ, ଜୟ ଜଗନ୍ନାଥ, ଜୟ ଜଗନ୍ନାଥ। ଇ ଫାୟାର ବ୍ରିଗେଡ ଗାଡ଼ି ଜୋର ଅଛେ, ବାକି ପାଏନ୍ ତ ଅଟୋମେଟିକ ପଡୁଛେ ଉପରୁ। ପାଏନ୍‌ର ତ ଦରକାର କେ ନାଇଁ ପଡ଼େ। ଜୟ ଜଗନ୍ନାଥ, ଜୟ ଜଗନ୍ନାଥ, ଜୟ ଜଗନ୍ନାଥ, ଜୟ ଜଗନ୍ନାଥ, ଜୟ ଜଗନ୍ନାଥ, ଜୟ ଜଗନ୍ନାଥ କରିଦେ ବାବୁ, ଜୟ ଜଗନ୍ନାଥ, ଜୟ ଜଗନ୍ନାଥ, ଜୟ ଜଗନ୍ନାଥ, ଜୟ ଜଗନ୍ନାଥ, ଜୟ ଜଗନ୍ନାଥ, ଜୟ ଜଗନ୍ନାଥ, ଜଗନ୍ନାଥ, ଓଏ, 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 ଜୟ ଜଗନ୍ନାଥ, ଜୟ ଜଗନ୍ନାଥ, ଜୟ ଜଗନ୍ନାଥ, ଓଏ, ଓଏ। ବୋଲ ହରି ବୋଲ, ରାଧେ ରାଧେ। ଜୟ ଜଗନ୍ନାଥ। ଜୟ ଜଗନ୍ନାଥ, ଜୟ ଜଗନ୍ନାଥ, ଜୟ ଜଗନ୍ନାଥ। ଜୟ ଜଗନ୍ନାଥ। ଜୟ ଜଗନ୍ନାଥ। ସବକେ ଯାହାକେ ବି ଭେଟଲା ଜୋର ଜୟ ଜଗନ୍ନାଥ ବୋଲୁଛେଁ ମୁଇଁ। अच्छा, ठीक है। ଜୟ ଜଗନ୍ନାଥ, ଜୟ ଜଗନ୍ନାଥ ବବା, ଜୟ ଜଗନ୍ନାଥ, ଜୟ ଜଗନ୍ନାଥ, ଜୟ ଜଗନ୍ନାଥ, ଜୟ ଜଗନ୍ନାଥ। ତ ଯାତ୍ରାଟା ସରିଗଲା, ଆର୍ ଏବେ ଜୋର ଖାଇ ଯାଇଛେ ପୁରା, କେନ୍ ନିକେ? ନୂଆଟା ଖୁଲିଛେ ନା, ନୂଆଟା ଖୁଲିଛେ ପୁରା। ଇଆଡ଼େ କାଏଁ ନା, ଆରକେ ସ୍ପେଶିଆଲ ହାଇଦ୍ରାବାଦୀ ଦମ ବିରିୟାନୀ। ଏ ବିରିୟାନୀ, ଏ ବିରିୟାନୀ ଖାବେ ବନାବେ, ହେଁ? ଭଗବାନ। ଚାଲ, ଚଲବା, ଦେଖମା। କାଣା ହୋ, ବିରିୟାନୀ ଖୁଆବ କା ଆମକେ? नहीं। ହାଁ? ବିରିୟାନୀ ଖୁଆବ? ବିରିୟାନୀ, ବିରିୟାନୀ, ବିରିୟାନୀ ଲେଖା ହେଇଛେ ଯେ ଆଡ଼େ ସାମନା ନେ। ଦମ ବିରିୟାନୀ। ନାଇଁ ନା, ନାଇଁ ନା, ସବ୍ ବିରିୟାନୀ ସରଲା ନା, ଖାଲି ରାଇତା ଅଛି, ପିଇବୁ ବୋଲେ କହ। କାଣା ମଙ୍ଗଉଛ ଦା? କାଣା ମଙ୍ଗଉଛ? ମଙ୍ଗ। ହାଁ? Chicken roll? अभी मजा आएगा ना भिड़ू। ଆରେ ବାପ ରେ। ଯେଟା ଜୋର ହାଁ, ଏଟା ବ୍ଲଗ ନେ ଜୋର ଜୟ ଜଗନ୍ନାଥ ବୋଲଛନ୍, ଜୋର ଚିକେନ ରୋଲ ଖାଉଛନ୍। ହଁ, ଚଲବା, ଯାତ୍ରା ତ ସରଲା। बड़ा हरामी हो बेटा। ଠିକ୍ ଅଛି, ଠିକ୍ ଅଛି। ହଁ, ହିସାବ କରୁଛେଁ, ନାଇଁ ହିସାବ କରମି? ତୋର ବୁଆ କାଇ ବିଲ୍ ପେମେଣ୍ଟ ଦେବାକେ, ସବୁ ତ ମୁଇଁ ଏଖାନ୍ ଦେବାର ପଡ଼ବା ନା। ଆର୍ ମୋର୍ ସାଙ୍ଗମାନେ ବି ଉପଲିଆ ଖାଇ ଯାଇଛନ୍ ସଲେ ମାନେ, ଟଙ୍କାଟେ ଗୁଟେ ନାଇଁ ଧରି। ହିସାବ କରୁଛେ। ଜୋର ହିସାବ କଲା। ଆଙ୍ଗ୍ଠିରେ ହିସାବ କରିଦେଲା ଆମର ଭାଇ। ଠିକ୍ ଅଛି, ଠିକ୍ ଅଛି। ତ ଏଇଠି ଖୁବ୍ ବେଲ୍ ହେଲା ନା, ଜୋର ବସନୁ ନା। ନାଇଁ ଆଇବାର ତାହେଲେ ଆମର ଅର୍ଡର। ପ୍ରୋସେସିଂ ଟିକେ ଲେଟ୍ ଅଛେ। ଆଉ ଚଲବା। ଜଲଦି ଟିକେ କର। ପାର୍ଟନର, ଇଆଡ଼େ ଟିକେ ଆନ ହୋ। ଟିକେ ଜଲଦି ଟିକେ ଆନ। ହଁ, ଆନ, ଆନ। ଭୋକ୍ ବି ଲାଗଲା ନା। ଚାପି ଦେମା। ଭୋକ୍ ସଲି ଜୋର ମାରୁଛେ। ଆଇଲା ଦା ଫୁଲ୍ ଆକ୍ରମଣ କରମି। ଠିକ୍ ଅଛି, ଠିକ୍ ଅଛି। ଆମର ଦେବୁ ଦା ଫୁଲ୍ ବିଲ୍ ପେମେଣ୍ଟ କରୁଛନ୍ ପରେ। ଆମର ମାଲିକ ପରେ। ଠିକ୍ ଅଛି, ଠିକ୍ ଅଛି। रुक जा भाई, तेरे लिए भी आ रहा है। ଏକଲା ଏକଲା ଏଇଟା, ହାଁ? भी आ रहा है, काहे टेंशन ले रहा है? ଯେ ଆଗେ ଏଇଟା ମକେ ଦେବାର କଥା, ତମେ ଡାଇରେକ୍ଟ ଛିନ୍ ଦେଲ। ଠିକ୍ ଅଛି, ଠିକ୍ ଅଛି। ଖାଇଲା ବେଲେ ଆଗେ ଆଗେ ନା। ହଁ, ତୁଇ ଯେନ୍ ନାଇଁ ଦେଖୁଛୁ ମକେ, ଯେନ୍ ଏବେ ଖାଇବୁ ତୁଇ, ଦାଁତ କାନ୍ ଚାବି କରି, ହଁ, ମୁଇଁ ସବ୍ ସହିମି, ଆର୍ ଲାଷ୍ଟ କେ ମୁଇଁ ସକାଲେ ମୋର୍ ଖେଲ୍ ଦେଖାମି। ଆସିଗଲା ମୋରଟା ବି, ତ ଚାଲ ଜଲଦି ଚାପି ଦଉଁ। ଫୁଲ୍ ମନେ ବି ଟିକେ ପକେଇ ଦିଅ ଟିକେ ସସ୍। ହଁ, ହଁ। କିଛି ସମୟ ପରେ। यहाँ पे लगाना ଗୁପଚୁପ। ତିନ୍ ଜାଗା, ତିନ୍ ଜାଗା ଲଗାବ। ଏଇ, ମନେ ଗୁପଚୁପ ଖାଇବ ବୋଲେ ପହଲା ତୋର କ୍ୟାମେରା ବନ୍ଦ କର, ନାଇଁ ତ ତୋର କ୍ୟାମେରା ଫଟେଇ ଦେମି। ଅନମୋଲ ଦା, ଓ ଗୁରୁ, ଇଆଡ଼େ ଗୁପଚୁପ ନେଇ ଆସ, ଓ ୟେ। ଜୋର VIP। ଜୋର VIP ଦଉଛେ। ଓ, ଚାଲ ଏଟା ଜଲଦି କହ। ଗୁପଚୁପ ଖାଇମା କେଁ? ଯିବ? ନାଇଁ କହ। ବୋଲେ ଆମେ ଖାଇଦଉଁ ଏନ୍ତା ହେଲେ ଆର୍ ଚଲବା। ଫାଇନାଲି ସବୁ ଖତମ୍। ତ ସାଙ୍ଗମାନେ, ବେଷ୍ଟ ବ୍ଲଗ ଭିଡ଼ିଓ ନେ ହେତ୍କି ଏଖାନ୍ ଥିଲା। ତ ଆପଣ ମନକେ ଆମର କେସିଙ୍ଗା ଗାଁର ରଥଯାତ୍ରା କେନ୍ତା ଲାଗଲା କମେଣ୍ଟ ନେ କହ। ଆଉ ଆପଣ ମାନେ ବି କେନ୍ କେନ୍ ଗାଁ ନୁ ଦେଖସନ୍ ତମର ରଥଯାତ୍ରା ମାନେ, ତ ସେଟା ବି ଟିକେ କମେଣ୍ଟ ବକ୍ସ ନେ ଟିକେ କହ। ଆଉ ଜୟ ଜଗନ୍ନାଥ ବି କମେଣ୍ଟ ବକ୍ସ ନେ ଲେଖବାର୍ ନାଇଁ ଭୁଲବେ। ତ ଚାଲ, ବ୍ଲଗ ଭିଡ଼ିଓ ହେତ୍କି ଏଖାନ୍ ଥିଲା, ଲାଇକ୍, କମେଣ୍ଟ, ସେୟାର ଆଉ ଯେ ଯେ ମୋର୍ ଚ୍ୟାନେଲ କେ ଫାର୍ଷ୍ଟ ଟାଇମ୍ ଭିଜିଟ କରଛ ବୋଲେ ଚ୍ୟାନେଲ କେ ସବସ୍କ୍ରାଇବ କର। ତ ଚାଲ ମିଲମା କେନ୍ ଏନ୍ତା ନ୍ୟୁ ନ୍ୟୁ ଇଣ୍ଟରେଷ୍ଟିଂ ବ୍ଲଗ ନେ, ବାଏ।